ܐܘܣܒܘܪܓ، ܐܟܝ ܘܝܠܗ ܕܪܒܐ ܪܒܬܐ، ܒܘ ܚܪܒ ܗܘܝ ܗܘܐ ܕܬܪܝ، ܓܠܒܐ ܚܪܝܒܐ ܗܘܐ ܠܗܝ، ܘܚܕ ܟܚܙܝܬܘ ܐܘ ܥܡܐ ܗܫ ܦܨܝܚܘܝܐ ܟܡܚܐ ܒܘ ܦܝܠܡ، ܘܐܚܝ̈ܐ ܘܗܡ ܕܣܟܢ̈ܐ ܟܡܕܘܡܝ ܒܝܘܐ ܠܗܝ ܕܐܘܣܒܘܪܓ، ܗܘ ܚܕ ܦܝܠܡ ܥܬܝܩܐ ܕܡܩܡ، ܚܕ ܟܚܙܝܬܘ ܐܘܣܒܘܪܓ ܕܘܟܬܐ ܪܒܬܐ ܗܘܐ، ܟܘܬܝܐ ܝܘܐ ܠܗܝ ܕܐܠܡܢܝܐ ܕܬܠܬ ܟܬܝܐ ܗܘܐ ܠܗܝ ܪܒܬܐ، ܡܘ ܣܒܒ ܗܘ، ܐܝܢܐ ܩܕ ܗܘܝ ܚܪܒ، ܡܘ ܣܒܒ ܟܘܝܐ ܐܝ ܦܝܪܡܐ ܕܛܝܣܝܬ̈ܐ ܒܐܘܣܒܘܪܓ، ܓܠܒܐ ܡܚܠܩ ܗܘܐ ܠܗ ܒܘܡܒܝܬ ܡܢ ܫܡܝܐ ܠܬܚܬ، ܡܚܪܒ ܗܘܐ ܠܗ ܓܠܒܐ ܝܘܐ ܠܗܝ ܕܐܘܣܒܘܪܓ. ܛܠܒܢܘܟܘ ܦܪܘܓܐ ܒܣܝܡܐ ܡܘ ܩܢܠ ܕܘ ܝܘܬܝܘܒ ܕܪܒܐ ܕܐܚܝ̈ܐ ܡܐ ܐܘܣܒܘܪܓ. ܐܢ ܫܐ ܐܠܗ ܗܡ ܕܣܟܢ̈ܐ ܡܝܘܐ ܠܗܝ ܕܐܘܣܒܘܪܓ ܒܕܘܬܐ ܒܝܕܝܘܬ. ܐܠ ܝܘܐ ܠܗܝ ܕܐܘܣܒܘܪܓ ܐܠ ܩܕܡ، ܟܝܬܘܚܐ ܓܠܒܐ ܡܕܘܢ̈ܐ ܕܡܚܟܐ ܐܠ ܝܘܐ ܠܗܝ ܕܐܘܣܒܘܪܓ. ܐܘܣܒܘܪܓ ܗܘܐ ܠܗܝ ܥܬܝܩܬܐ، ܟܬܠܗ ܫܪܫܐ ܥܬܝܩܐ ܕ2000 ܫܢ̈ܐ. ܘܕܘ ܗܪܟܐ ܫܘܬܝܢܐ ܠܢ ܩܗܘܐ. ܗܕܟ ܚܙܝܬܘ ܗܪܟܐ ܕܘܟܬܐ ܒܣܝܡܬܐ. ܐܝܕܐ ܚܕܘܬܐ ܗܪܟܐ ܫܘܬܐ ܠܗ ܩܗܘܐ. ܒܣܝܡܬܐ ܝܘ ܗܪܟܐ. ܗܕܟ ܚܙܝܬܘ ܗܪܟܐ ܟܝܬܘ ܢܘ ܗܪܟܐ ܫܡܝܬ ܫܘܐ ܡܘܕܐ. ܗܪܟܐ ܟܝܬܘ ܫܡܝܬ ܫܘܐ ܡܘܕܐ. ܕܘܟܬܐ ܒܣܝܡܬܐ ܝܘ ܗܪܟܐ. ܬܘܬܝ ܓܠܒܐ. Geht? Danke schön. ܬܘܬܝ. ܗܕܟ ܚܙܝܬܘ ܗܪܟܐ ܕܘܟܬܐ ܒܣܝܡܬܐ. ܗܡ ܕܣܟܢ̈ܐ ܝܘܡܐ ܡܚܝܐ ܡܐ ܐܘܣܒܘܪܓ. ܐܢ ܫܐ ܐܠܗ ܒܬ ܗܡ ܕܣܟܢ̈ܐ ܒܝܕܝܘ ܫܦܝܪܐ. Bitte, ja. ܗܪܟܐ ܡܩܐ ܝܦܝܐ ܕܐܝ ܩܗܘܬܐ ܡܩܐ، ܝܥܢܝ، ܐܝ ܩܗܘܐ ܡܩܐ ܝܘܚ ܚܕܘܢܐ ܥܡܬܘܟ ܬܬܐ. ܐܝܛܘ. Sehr gut. ܡܘܫܚ ܟܘܚܐ ܒܪܘܚ ܕܘܬܐ ܠܪܟܐ، ܟܝܒܐ ܕܘܬܐ ܠܪܟܐ. ܐܝ ܩܗܘܝܕܐ ܛܒܝ. ܟܝܟܐ ܗܪܟܐ ܐܘܡܕܐ ܛܝܡܘ ܝܘ. ܒܣ ܒܬܘ ܒܣ، ܚܙܝܬܘ ܚܙܝܬܘ ܘܠܝܐ ܟܘܠܐ. ܚܙܝܬܘ ܟܘܠܬܘܟܘ ܐܝ Straße Bahn، ܟܘܠܬܘܟܘ ܚܙܝܬܘ ܠܗ. ܘܒܠܟܘ ܢܩܐ ܒܚܠ ܘܒܠܘ ܒܣܝܡܝܢܐ ܒܝܕܝܘ ܒܝ ܡܕܝܢܬܘ ܕAugsburg. ܝܘܡܐ ܡܚܝܐ ܡܐ Augsburg، ܗܡ ܡܚܘܝܢܐ Augsburg، ܘܗܡ ܩܕ ܒܣܝܡܝܢܐ ܒܝܕܝܘ ܫܦܝܪܘ. ܐܕܝ ܚܙܝܬܘ ܐܕܝܘܡܐ ܝܘܡܐ ܒܣܝܡܘ، تقريباً ܟܝܬܘ بين 10، بين 13 درجة ܐܫܚܢܬܘ ܒܝ ܡܕܝܢܬܘ ܕAugsburg، ܘܝܪܚܘ ܕܟܪܐ، ܝܥܢܝ ܐܫܒܛ. ܒܫܒܛ ܟܝܬܘ ܗܘܐ ܒܣܡܬܘ. ܐܝܐ ܒܝ ܡܕܝܢܬܘ ܕAugsburg، ܐܝܪܐ ܟܝܬܘ ܒܠܝܐ ܥܬܝܩܬܘ. ܥܘܕܘ ܟܝܬܘ ܓܠܒܐ عمارة، ܟܘ ܡܥܕܠܢܐ، ܘܟܘ ܚܒܫܝ ܬܚܬܝ ܟܘ ܢܦܩ ܕܗܒܘ، ܟܘ ܢܦܩ ܕܗܒܘ ܝܘܡܐܘ، ܟܕ ܠܝ ܚܒܪܘܟ ܥܘܒ ܬܡܘ، ܒܝ بلدية ܝܘ ܗܝ ܐܣܬܐ ܥܘܒܕܘ ܬܡܘ، ܐܝ ܫܬܘ ܫܦܝܪܐ ܐܝܢܐ ܢܦܩ ܗܘܐ ܫܪܒܘ ܕܗܒܘ، ܢܦܩ ܗܘܐ ܟܠܒܐ ܕܥܬܝܩܐ ܕܘ ܐܬܪܘ ܕܡܝܩܡ، ܕܗܢܐ، ܣܙܪ ܝܘ، ܕܪܘܡܪ، ܢܦܩ ܗܘܐ ܫܪܒܘ ܕܗܒܘ ܕܟܠܒܐ، ܟܠܒܐ ܝܥܢܝ ܕܘ ܕܗܒܘ ܘܝܢܐ. ܘܗܢ ܐܟܕ ܩܘܕܢܘ، ܟܡܚܢܐ ܒܘ ܦܠܝܡ، ܟܡܚܘܝܢܐ ܟܡܐ ܡܫܡܘ، ܡܝ ܕܘܟܬܐ ܕܟܚܒܫܝ ܫܠܘ ܟܡܝܠܘ، ܘܚܝܠܘ ܕܠܘ ܬܡܣܐ ܟܘܡ. ܐܘ ܩܪܕܘ ܒܫܘܬܝܢܐ ܩܗܘܝܕܢ ܗܪܟܐ، ܘܗܝܠ ܟܢܝ ܗܝܕܝ ܒܚܝܠܘ ܕܠܘ ܡܕܒܝܢܐ ܒܘ ܕܪܒܝܕܢ ܟܘܫܝܢܫ ܡܫܬܢܐ ܡܐ Augsburg، ܐܕܝܘܡܐ ܗܝ ܟܝܬܘ فرصة ܒܝܕܝܢܐ. Okay.